ଜୟ ମା ମେଟାକାନୀ, ସମକୁ ମୋର୍ ଜୁହାର। ମୁଇଁ ହଉଛେଁ ଆପଣମାନଙ୍କର ସଞ୍ଜୟ, ମୋର୍ ସାଙ୍ଗେ ଅଛନ୍ ରାଜେଶ ଭାଇ। ତ ଆଜି ଆମେ ଯାଉଛୁଁ ନାଇଟ୍ ଟୁର୍ଣ୍ଣାମେଣ୍ଟ ଖେଲି ରଙ୍ଗିଲା। ହଁ, ଫାର୍ଷ୍ଟ ଟାଇମ୍ ଖେଲି ଯାଉଛୁଁ ନାଇଟ୍ ଟୁର୍ଣ୍ଣାମେଣ୍ଟ, ପୁରା ବହୁତ ଖୁସ୍ ଲାଗୁଛେ ଆମକୁ। ତ ଚାଲ ଦେଖମା ଆଜି ନାଇଟ୍ ଟୁର୍ଣ୍ଣାମେଣ୍ଟ କେନ୍ତା ହେସି, କାଣା ହେସି। ଆମେ ତ କେବେ ଖେଲି ନାଇଁ, ଆଜି ପହଲା ଖେଲମୁ। ତ ଚାଲ ଆମର୍ ସାଙ୍ଗେ ଜୁଡ଼ି କରିଥ, ନାଇଟ୍ ଟୁର୍ଣ୍ଣାମେଣ୍ଟ ଖେଲମା ଆଜି। ତ ବର୍ତ୍ତମାନ ଫିଲ୍ଡକେ ଆମେ ଏଣ୍ଟ୍ରି ମାରଲୁନ। ଏଦେ ଗୁଟେ ଭଲ୍ ଜାଗାରେ ମ୍ୟାଚଟା ହଉଛେ, ବହୁତ ଖୁସ୍ ଲାଗୁଛେ। ଇଟା ଦେଖି ପାରୁଥିବ, ଫାର୍ଷ୍ଟ ଟାଇମ୍ ନାଇଟ୍ ଟୁର୍ଣ୍ଣାମେଣ୍ଟ ଖେଲି ଆଇଛୁଁ, ସେଥିର୍ଲାଗି ବୋଲି ବହୁତ ଖୁସ୍ ଲାଗୁଛେ ଆମକୁ। ସେଆଡ଼େ ଆମର୍ ଟିମ୍ ବାଲେ ଅଛନ୍, ଦେଖିବା ହଳଦିଆ ଜର୍ସିରେ। ଇଟା ହଉଛେ ସେ କ୍ରିଜ୍ଟା, ଟିକେ ବହୁତ ବଡ଼ ହେଇ ସାନ୍ ହେବାର୍ କଥା ଜାଗାରେ। ତ ଇଟା ହଉଛେ ତାକର୍ ଫିଲ୍ଡ। ତ ରହୁ, ମୋର୍ ସାଙ୍ଗେ ଜୁଡ଼ି କରିଥ, ସବୁ ଜିନିଷ୍ ପୁରା ଭଲସେ ଦେଖମା। ବହୁତଟେ ଜିନିଷ୍ ଆରୁ ବି ଅଛେ, ତାର୍ ମ୍ୟାଚ୍ କେନ୍ତା ହେସି, କାଣା ହେସି, ତ ମୋର୍ ସାଙ୍ଗେ ଜୁଡ଼ି କରିଥ। କିଛି ଟାଇମ୍ ପରେ ଟସ୍‌ର ବି ହେଇଯିବା, ତ କ୍ରିଜ୍‌କେ ଟିକେ ଦେଖମା ଆସ, କେନ୍ତା ଅଛେ, କାଣା ଅଛେ ଯେ। କ୍ରିଜ୍‌ଟା ଟିକେ ଦେଖିଥାଉଁ, ଭଲ୍ ଲାଗ୍‌ବା। ଚାଲ ଟିକେ ଦେଖମା କ୍ରିଜ୍। ଆମର୍ ଟିମ୍ ମ୍ୟାନେଜମେଣ୍ଟ ସବୁ ଚାଲଲାନ, କାଣା କାଣା କଥାବାର୍ତ୍ତା ଲାଗୁଛନ୍ ଯେ। ପିଲେ, କେନ୍ତା ଲାଗୁଛେ? UPL ଖେଲିକରି କେନ୍ତା ଲାଗୁଛେ ଟିକେ କହ ତ ଟିକେ। UPL ଖେଲିକରି କେନ୍ତା ଲାଗୁଛେ ଟିକେ କହ। ହାଁ? ଫାର୍ଷ୍ଟ ଟାଇମ୍ ସବେ ଖେଲିଛ, କେନ୍ତା କେନ୍ତା ଲାଗୁଛେ ଟିକେ କହ। ହାଁ? ହଁ, ସେ UPL ବହୁତ ଥର ଖେଲାନ, ସେଟା ତ ଛାଡ଼। ଆମର୍ ଟିମ୍ ଇଟା ପୁରା ଦେଖ ପୁରା। କରିଥ, ଆରୁ ଅଛେ, ବ୍ୟାଟିଂ ଅଛେ, ବୋଲିଂ ଅଛେ, ସବୁ ଜିନିଷ୍ ଅଛେ। ତ ଦେଖମା ଆମେ କେନ୍ତା ହେବା, କାଣା ହେବା ଯେ। ତ ଏଛେଙ୍ଗା ଟିକେ ପରେ ଟସ୍ ହେବା, ଟସ୍ ଲାଗି ବି ଡାକିଲେନ ଦାଦା ମାନେ। ତ ଚାଲ ଆମେ, ମୋର୍ ସାଙ୍ଗେ ଜୁଡ଼ି କରିଥ, ବହୁତଟେ ଜିନିଷ୍ ଦେଖବାର୍ ଅଛେ। ବର୍ତ୍ତମାନ ଟସ୍ ଲାଗି ବହୁତ କ୍ୟାପ୍ଟେନ୍ ମାନଙ୍କୁ ଡାକୁଛନ୍, ଏଛେଙ୍ଗା ଟସ୍ ହେବା। ମୁଇଁ ଦେଖ ବଲଟା ଧରି, ବଢ଼ିଆ ଲାଗ୍‌ବା। ଆମର୍ କ୍ୟାପ୍ଟେନ୍ ହଉଛନ୍ ଜ୍ୟୋତି ରଞ୍ଜନ ମେଣ୍ଡେଲି। ତାକର୍ ନାଁ କାଣା ହୋ? ତୁମର୍ ନାଁ ଟିକେ କାଣା କହିଲେ? ଆମର୍ ନାଁ? ହଁ। ଏ ନାୟକ। ଆମର ଇଟା ହଉଛନ୍ ଆମର ଏଗେନ୍ଷ୍ଟ ଟିମ୍, ହେଲା? ଏଗେନ୍ଷ୍ଟ ଟିମ୍, ହଁ। ବାକିରେ ଆମେ ପାର୍ଟନର ସବୁବେଲେ, ବାକିରେ କ୍ରିକେଟ ଖେଲଲା ବେଲେ ଏଗେନ୍ଷ୍ଟ ହେବା। ହଁ। ତ ଚାଲ, ଏଛେଙ୍ଗା ଟସ୍ ହେବା, ଦେଖମା କେନ୍ତା କାଣା ହେବା ଯେ। ଟସ୍ କିଏ ଜିତୁଛେ, ଟସ୍ ଜିତା ତ ମ୍ୟାଚ୍ ବି ଜିତା, ଜାନିଛ ତ। ଷ୍ଟ୍ରାଇକ୍‌ରେ ବୁଲୁ, ବିଲୁ, ନନ୍ ଷ୍ଟ୍ରାଇକ୍‌ରେ ବୁଲୁ, ବୋଲିଂ କରୁଛନ୍ତି ଶଙ୍କର। ଦୁଇଟି ବଲରେ 0 ରନ୍, ଆଉଟପଡ଼ା ଦଳ। ଟାୟାର୍ଡ ହେଲାନ, ଆସ। ପାଞ୍ଚଟି ବଲରେ 1 ରନ୍ କରି ଅପରାଜିତ ଅଛନ୍ତି ରିଲୁ। ଜୋରଦାର ଅପିଲ ଏବଂ ଥିଲା ପ୍ରଥମ ୱିକେଟ ପତନ। ବୁଲୁ ପ୍ରଥମ ବଲରେ ପ୍ରଥମ ୱିକେଟ ହାସଲ କରିଛନ୍ତି ଗୋଲଗାଁ ପଟରୁ। ସୁଶୀଲ ସାମ୍ନା କରିବେ ବୁଲୁଙ୍କୁ। ବୁଲୁ ଦ୍ୱିତୀୟ ବଲ୍ ନେଇ ଆସୁଛନ୍ତି। ଜୋରଦାର ଘୁରେଇଥିଲେ, କିନ୍ତୁ ସେଠି ମିସ୍ ଫିଲ୍ଡିଂ ଏବଂ ୱାଇଡ୍। ଏ ସହିତ 5 ରନ୍ ଦଳ ପାଇଁ। ଦଳୀୟ ସ୍କୋର ଯାଇ ପହଞ୍ଚିଲା 14 ରନ୍‌ରେ। ମୀନକେତନ, ହ୍ୟାଟ୍ରିକ୍‌ର ସମ୍ଭାବନା। ସଫଳ ହୋଇପାରିଲେ ନାହିଁ ବୋଲର। ଅଫ୍ ସାଇଡ୍ ବାହାରେ ବୋଲିଂ କରିଥିଲେ, ବ୍ୟାଟ୍ସମ୍ୟାନ୍ ଖେଳିବାକୁ ଚେଷ୍ଟା କରିଥିଲେ, କିନ୍ତୁ ବିଟ୍ ହେଇଗଲେ। ପୁଣି ଅଫ୍ ସାଇଡ୍ ବାହାରେ ସୁନ୍ଦର ବୋଲିଂ, ପୁଣି ଡଟ୍ ବଲ୍। ଚାରୋଟି ବଲ୍ ଡଟ୍ କରିସାରିଛନ୍ତି ଏବଂ ଦୁଇଟି ୱିକେଟ୍ ନେଇସାରିଛନ୍ତି ବୋଲର ବବଲୁ। ସୁନ୍ଦର ବୋଲିଂର ପ୍ରଦର୍ଶନ କରୁଛନ୍ତି ବବଲୁ। ପୁଣି, ପୁଣି ଅଫ୍ ସାଇଡ୍ ବାହାରେ ବଲ୍। ବ୍ୟାଟ୍ସମ୍ୟାନ୍ କଟ୍ ମାରିବାକୁ ଚେଷ୍ଟା କରିଥିଲେ, କିନ୍ତୁ ସମ୍ପୂର୍ଣ୍ଣ ରୂପରେ ବିଫଳ। ବ୍ୟାଟ୍ ବଲ୍‌ର ସଂଯୋଗ ହୋଇପାରିନାହିଁ। ଏଥିସହିତ ଦ୍ୱିତୀୟ ଓଭରର ସୁନ୍ଦର ବୋଲିଂ କରିଥିଲେ। ମାତ୍ର 5 ରନ୍ ବାଦ ଭିତରେ ଦେଇ ଦୁଇଟି ୱିକେଟ୍ ସଂଗ୍ରହ କରିଥିଲେ। ପୁଣି ତୃତୀୟ ଓଭର ନେଇ ଆସିବେ ଶଙ୍କର। ପ୍ରଥମ ଓଭର ସୁନ୍ଦର ବୋଲିଂ କରିଥିଲେ। ଜୋରରେ ବୋଲିଂ ମାରିବାକୁ ଚେଷ୍ଟା, କିନ୍ତୁ ଲାଇନ୍ ବିଫଳ। ଲେଗ୍ ସାଇଡ୍ ବାହାରେ ବଲ୍, ୱାଇଡ୍‌ର ସୂଚନା ଅମ୍ପାୟାରଙ୍କ ଦ୍ୱାରା। ଆଗକୁ ଆସି ମାରିବାକୁ ଚେଷ୍ଟା କରିଥିଲେ, କିନ୍ତୁ ବ୍ୟାଟ୍ ବଲ୍ ସଂଯୋଗ କରିପାରିନାହାନ୍ତି ବ୍ୟାଟ୍ସମ୍ୟାନ୍ ବୁଲୁ। ସୁନ୍ଦର ସଟ୍ ଖେଳିଛନ୍ତି ଅଫ୍ ସାଇଡ୍ ଅଞ୍ଚଳକୁ। ଏଥି ସହିତ ଗୋଟେ ସୁନ୍ଦର ଚୌକା ଦେଖିବାକୁ ମିଳିଲା। ଦଳୀୟ ସ୍କୋର ଯାଇ ପହଞ୍ଚିଲା 20ରେ। ପୁଣି ଖେଳି ଯାଇଛନ୍ତି ସେଠାରେ ସୁନ୍ଦର ଫିଲ୍ଡିଂ କଭର ଅଞ୍ଚଳରେ, କୌଣସି ରନ୍ ହୋଇନାହିଁ। ପରବର୍ତ୍ତୀ ବଲ୍ ଆଗକୁ ଆସି ମାରିବାକୁ ଚେଷ୍ଟା କରିଥିଲେ, ସମ୍ପୂର୍ଣ୍ଣ ରୂପରେ ବିଫଳ ବ୍ୟାଟ୍ସମ୍ୟାନ୍ ବୁଲୁ। ସୁନ୍ଦର ବୋଲିଂର ନମୁନା। ସାମାନ୍ୟ ବାଉନ୍ସ ବଲ୍ ଥିଲା। ଗୋରଗାଁ ପଟରୁ ଚତୁର୍ଥ ଓଭର ନେଇ ଆସିବେ ଆଲୋକ। 24 ଫର୍ 2। ପ୍ରଥମ ସୁନ୍ଦର ବୋଲିଂ କରିଛନ୍ତି। ସାମାନ୍ୟ ବାଉନ୍ସ ବଲ୍ ଥିଲା, ବ୍ୟାଟ୍ସମ୍ୟାନ୍ ଖେଳିବାକୁ ଚେଷ୍ଟା କରିଥିଲେ, ହେଲେ ଖେଳି ପାରିଲେ ନାହିଁ। ପୁଣି ଅଫ୍ ସାଇଡ୍ ବାହାରେ ସୁନ୍ଦର ବୋଲିଂ। ବୁଝି ସୁଝି ବୋଲିଂ କରୁଛନ୍ତି ବୋଲର। ବଲରେ ପେସ୍ ନଥିଲେ ମଧ୍ୟ ବଢ଼ିଆ ଲାଇନ୍ ଲେନ୍ଥରେ ବୋଲିଂ କରି ବ୍ୟାଟ୍ସମ୍ୟାନକୁ ଡଟ୍ କରି। ସ୍ଲୋ ବଲ୍ ଥିଲା, ବ୍ୟାଟ୍ସମ୍ୟାନ୍ ଖେଳିବାକୁ ଚେଷ୍ଟା କରିଥିଲେ, ହେଲେ ଡେଡ୍ ବଲ୍ ସୀମିତ। ପୁଣି ଆଗକୁ ଆସି ମାରିବାକୁ ଚେଷ୍ଟା କରିଥିଲେ। ବଲଟିକୁ ଡାଉନ୍ the ground ମାରିବାକୁ ଚେଷ୍ଟା କରିଥିଲେ, କିନ୍ତୁ ବ୍ୟାଟ୍ରେ ଭଲ ଭାବେ ସଂଯୋଗ ନ ହୋଇ ବାଉଣ୍ଡ୍ରି ବାହାରକୁ ଚାଲି ଯାଇଛି। ଉପରେ ଉପରେ ଗଲେ ଛକା ହେଇଗଲା। ପଞ୍ଚମ ଓଭର ନେଇ ଆସିବେ ମନୋଜ। ଅଫ୍ ସାଇଡ୍ ବାହାରେ ବଲ୍ ଥିଲା। ବ୍ୟାଟ୍ସମ୍ୟାନ୍ ଦୁହଙ୍କ ମଧ୍ୟରେ ମିସ୍ଅଣ୍ଡରଷ୍ଟାଣ୍ଡିଂ। ଫିଲ୍ଡର, ବଲଟି ଦୁଇଟି ଡ୍ରପ୍ ପଡ଼ି ଯାଇଛି ୱିକେଟ କିପରଙ୍କ ହାତକୁ। କୌଣସି ସାମାନ୍ୟ ଖେଳ ପ୍ରଦର୍ଶନ ଜାରି ରହିଛି ନାୟକପଡ଼ା ଦଳରୁ, ଯେଉଁପରି ବ୍ୟାଟ୍ସମ୍ୟାନ୍ ମାନେ ଭଲ ରନ୍ ସଂଗ୍ରହ କରିବାରେ ବିଫଳ ହେଉଛନ୍ତି। ପରବର୍ତ୍ତୀ ବଲ୍ ଫେସ୍ କରିବେ ମନୋଜ। ବହୁତ ସୁନ୍ଦର ବୋଲିଂ। ଯେଉଁପରି ଭାବରେ ବୋଲିଂ କରିବା କଥା, ଠିକ୍ ସେହିପରି ଭାବେ ବୋଲିଂ କରୁଛନ୍ତି ବୋଲର। ଶେଷରେ ବ୍ୟାଟ୍ସମ୍ୟାନ୍ ପୁଣି ଜୋରରେ ମାରିବାକୁ ଚେଷ୍ଟା କରିଥିଲେ, କିନ୍ତୁ ସେଠାରେ ଫିଲ୍ଡର ସିଧା କ୍ୟାଚ୍ ସଂଗ୍ରହ କରିନେଲେ। ଏ ସହିତ ପୁଣି ଏକ ଦଳ ୱିକେଟର ପତନ ନାୟକପଡ଼ା ଦଳର। ମନୋଜ ସ୍ଥାନ। ପୁଣି ମାରିବାକୁ ଚେଷ୍ଟା କଲେ ଆଲିଫ, ପୁଣି ବିଫଳ। ଏଥି ସହିତ ପଞ୍ଚମ ଓଭରର ପରିସମାପ୍ତି ଘଟିଲା। ପରବର୍ତ୍ତୀ ବଲ ଲିପୁନ ଦଳ ପକ୍ଷରୁ ଷଷ୍ଠ ଓଭର ନେଇ ଆସିବେ। ଜୋରରେ ଘୁମେଇ ମାରିଥିଲେ, ଗୋଟେ ଛକା ମାରିବାକୁ ଚେଷ୍ଟା କରିଥିଲେ, କିନ୍ତୁ ଯୋଉ ପଟେ ଛକାଟା ଉପରୁ ଚାଲିଗଲା ବଲ୍, ପୁଣି ୱିକେଟର ପତନ। ଷଷ୍ଠ ଓଭର। ଏଥିରେ ତ ନାୟକପଡ଼ା ଦଳ ଅଲ୍ ଆଉଟ୍ ହେଇଯାଇଛି, ମାତ୍ର 26 ରନ୍ ସଂଗ୍ରହ କରି ଗୋରଗାଁ ସାମ୍ନାରେ 27 ରନ୍ର ଟାର୍ଗେଟ୍ ରଖିଛି। 26 ରନ୍ ଅଲ୍ ଆଉଟ୍ କରି ଟାର୍ଗେଟ୍ 27 ଜିତବାର୍ ଲାଗି। 7 ଓଭର କାଇଁ? ଆମେ ପିଡ଼ିଲେ ତ। 7 ଓଭର କାଇଁ? 7 ଓଭର। 7 ଚଉ 28। ଆମେ ପିଡ଼ିଲେ ପିଡ଼ିଲେ, ନହେଲେ ଆଉଟ୍। ଆମର ଏଇଟା ଡ୍ରେସିଂ ରୁମ୍ ଆମର। ଅଲ୍ ଆଉଟ୍, ସେ ନେଲା ଛକା ଟିକେ। ଆରୁ ଓଭରେ। ହଟା ନାଇଁ ସେ। ନୋ ବଲ୍ ସାର୍। ଆରେ ୱାଇଡ ହେଲେ ଦିଅ ୟାର। ବାହାର। ସୁନ୍ଦର ଡିଫେନ୍ସ କରୁଛନ୍ତି ଶଙ୍କର। ନାଇଁ ଜୀବନ। ନାଇଁ, ନାଇଁ, ମୁନା, ମୁନା। ସ୍କୋର 4 ରନ୍। 27 ରନ୍ର ବିଜୟ ଲକ୍ଷ୍ୟ ନେଇ ଖେଳିଛନ୍ତି ଗୌରଗାଁ ଦଳ। ସୁନ୍ଦର ରନ୍ର ଦଳ ସ୍କୋର। ଗୌରଗାଁ ଦଳର ଜଣେ ଏକ୍ସଟ୍ରା ପ୍ଲେୟାର ଆସ। ଫୁଲ୍ ଟସ୍ ବଲ୍ ଥିଲା। ସ୍କୋୟାର ଲେଗ୍ ଅଞ୍ଚଳକୁ ଖେଳିବାକୁ ଚେଷ୍ଟା କରୁଥିଲେ, କିନ୍ତୁ ବିଫଳ। ବ୍ୟାଟ୍ସମ୍ୟାନ୍। ସୁନ୍ଦର ଭାବେ ଖେଳି ଦେଇଛନ୍ତି ସିଧା ଫିଲ୍ଡର। ଲେଗ୍ ସାଇଡ୍ ବାହାରେ ବଲ୍। ଆମକୁ ଟିକେ ଦେଖନ୍ତୁ। ବଲଟିକୁ ବୁଝି ପାରିନଥିଲେ। ପୁଣି ବୁଝି ପାରିନଥିଲେ, ବଲଟି ସିଧା ଗୋଡ଼ରେ ବାଜିଥିଲା। କୌଣସି ରନ୍ ନାହିଁ। କେତେ ଅଛି? ଲେଗ୍ ସାଇଡ୍‌ରେ ବଲ୍ ଥିଲା, ଖେଳିବାକୁ ଚେଷ୍ଟା କରିଥିଲେ, କିନ୍ତୁ ଦେହରେ ବଲଟି ବାଜି ସିଧା ୱିକେଟ୍ କିପରଙ୍କ ହାତକୁ। ଲେଗ୍ ସାଇଡ୍ ଅଞ୍ଚଳରେ ବଲ୍, ୱାଇଡ୍ ସୂଚନା ଅମ୍ପାୟାରଙ୍କ ଦ୍ୱାରା। ବଲ୍ ଆସିଛନ୍ତି ସୁଶୀଲ। ପୁଣି ବାଉନ୍ସ ବଲ୍। ପୁଣି ପୂର୍ବ ଭଳି ସଟ୍ ଖେଳିବାକୁ ଚେଷ୍ଟା କରିଥିଲେ, କିନ୍ତୁ ଏଥର ଠିକ୍ ଭାବେ ଟାଇମ୍ କରିପାରିନଥିଲେ। ବାଉଣ୍ଡ୍ରି। 14 ରନ୍ ଅଛି। ଗୌରଗାଁକୁ ଜିତିବାକୁ ହେଲେ ଆଉ 14 ରନ୍ ଦରକାର। ଆହୁରି ଚାର ହବ। ପୁଣି ୱିକେଟର ପତନ। ବହୁତ ସୁନ୍ଦର ବଲ୍ ଥିଲା, ବ୍ୟାଟ୍ସମ୍ୟାନ୍ ବୁଝି ପାରିନଥିଲେ। କ୍ଲିନ୍ ବୋଲ୍ଡ, ସିଧା ତିନୋଟି ଯାକ ଷ୍ଟମ୍ପ। ସଟ୍, ସଟ୍, ବଢ଼ିଆ। ଖୁବ୍ ସୁନ୍ଦର ସଟ୍ ଖେଳିଛନ୍ତି। ଉପରକେ ଯିବା ରେ, ଉପରକେ ଯିବା। କଭର ଅଞ୍ଚଳକୁ 4 ରନ୍। ଦଳୀୟ ସ୍କୋର ପହଞ୍ଚିଲା 17ରେ। ପୁଣି ଡିଫେନ୍ସ କରିବାକୁ ଚାହିଁଥିଲେ, କିନ୍ତୁ ବଲଟି ସିଧା ଷ୍ଟମ୍ପକୁ ହିଟ୍ କରିଛି। ଯେତେ ୱିକେଟର ପତନ। ଗଲି ଗଲା ବୋ, ମୁଁ ଜାନି ନାଇଁ। ଶଙ୍କର ଓପନିଂ ଆସିକି ଏପର୍ଯ୍ୟନ୍ତ ଅଛନ୍ତି। ଜୋରଦାର ଅପିଲ। ଗୋଡ଼ରେ ବାଜି ବଲ୍ ଯାଇଥିଲା, ଫିଲ୍ଡର କ୍ୟାଚ୍ କରିଛନ୍ତି। ଆରାମସେ କର। ଅଫ୍ ସାଇଡ୍ ବାହାରେ ବଲ୍, ଅମ୍ପାୟାର ସଞ୍ଜୀବଙ୍କ ଦ୍ୱାରା ୱାଇଡ୍ ସୂଚନା। ସୁନ୍ଦର ଭାବେ ଡିଫେନ୍ସ କରିଛନ୍ତି। ଏକ ବହୁତ ସୁନ୍ଦର ଫୁଲ୍ ଟସ୍ ବଲ୍ ଥିଲା, ମାରିବାକୁ ଚେଷ୍ଟା କରିଥିଲେ, କିନ୍ତୁ ସିଧା ଫିଲ୍ଡର ହାତରେ କ୍ୟାଚ୍ ହେଇଯାଇଛନ୍ତି। ୱିକେଟ୍ ହରାଇ ସାରିଛି ଗୌରଗାଁ ଦଳ। ହାତରେ ଆଉ ଚାରୋଟି ୱିକେଟ୍। ଏମିତି କରିଦେବି ବୋଲୁଥିଲି କି ନାଇଁ? ଭଲ୍ ଥିଲା ଯେ। ଚାଲ, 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 କିଛି ନାହିଁ। ଚଲାନେ, ଚଲାନେ, ବ୍ୟାଟ୍। ମୁନା, ବେନା ଚଲା, ମୁନା ରଖିଦେ, ବେନା ଚଲା। ବ୍ୟାଟ୍ ରଖି ଖାଲି। ବଢ଼ିଆ, ବଢ଼ିଆ, ବଢ଼ିଆ। ପୁଣି ସୁନ୍ଦର ଡିଫେନ୍ସ, ରନ୍ ନେବାକୁ ଚେଷ୍ଟା କରିଥିଲେ। ସୁନ୍ଦର ଭାବେ ଡିଫେନ୍ସ କରିଦେଇଥିଲେ, କିନ୍ତୁ ରନ୍ ନେବାକୁ ଚାହୁଁଥିଲେ ବ୍ୟାଟ୍ସମ୍ୟାନ୍, କିନ୍ତୁ ଶଙ୍କର ମନା କରିଦେଇଛନ୍ତି। ବାସ୍, ହେନ୍ତା ମିଲିଯିବା। ନାଇଁ ଆଉ। ହଁ, ଆର୍ 5 ରନ୍। ହଁ, ବଢ଼ିଆ ସଟ୍, ବଢ଼ିଆ, ବଢ଼ିଆ, ବଢ଼ିଆ। ବଢ଼ିଆ, ବଢ଼ିଆ। ମ୍ୟାଚ୍ ପହଲା ଆମେ ଜିତଲୁ। ଜିତି ଗଲୁ, ବହୁତ ଖୁସ୍ ଲାଗୁଛେ। ତ ଆର୍ ଆଗକେ ବେଶୀ ନାଇଁ ନେ, କାଁ ହେଲା ଯେ ବହୁତ ରାତି ହେବା, ମୋର୍ ମୋବାଇଲରେ ଚାର୍ଜ ବି ନାଇଁନ। ତ ଭେଟ୍ ପଡ଼ମା ଫେର୍ ନେକ୍ସଟ ବ୍ଲଗ୍ରେ। ତ ରହୁଛୁଁ।